ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘ በዐበያ ርሱ እግል እብደር። ዮም ለገብአ መራቶን አስመራ እብ ዐውቴ አትሌት ደበሳይ ደሳሌ ተማ። ወጠንየይት መአሰሰት ተእሚናት ኤሪትርያ እት ሰነት 2024 ዝያድ 92 ሚልዮን ናቅፋ ከም ከስበት ትሸርሐ። እት አቅሊም ዐንሰባ ፈዛዐት ሙጅተማዕ ዲብ ጽብጠት ግማመት ፕላስቲክ እግል ወቀሎት እግል ልትሸቄ ከምቱ ትሸርሐ። ብሪጣንያ ወህንድ ድድ እርሃብ ሕበር እግል ልሽቀያ ህድገያ። ሩዋንዳ ምን መነዘመት እቅትሳድ ወእጅትማዕየት ድወል ምግባይ አፍሪቃ ኤኮዋስ ከም ትፈግር አትአመረት። እት ቅብለት ህንድ ቅያስ ሐፋነት ትሩድ ሱዱፍ ክም ሀላ ተሐበራ። ተፋሲል አክባር። ዮም 8 ጁን ዲብ አግዳ ሸዋርዕ አስመራ ለገብአት ሓምሰይት ብድራ መራቶን አስመራ 2025 በዐውቴ አትሌት ደበሳይ ደሳሌ ምን ናዲ ደንደን ውዛረት ድፋዕ ተመት። እላ አትሌታት አቃሊም ምግብ፣ ግብለት ወጋሽ በርካ፣ አትሌታት ናዲ ደንደን ወውዛረት ድፋዕ ወናይ ብሕታ እታ ክምሰልሁማ ምን ኬንያ፣ ግብለት ሱዳን፣ ኡጋንዳ ወተንዛንያ ለመጽአው አትሌታት ለአሻረከው እታ ብድራ፣ አትሌት ደበሳይ እብ 2 ሰዓት 16 ሳንየት ወ28 ሳንየት ንኢሽ አወላይ እንዴ ፈግራ ተዐወታ። እትላ እብ ፌዴሬሽን አትሌቲክስ ኤሪትርያ ለአትነዘመት እድንያይት መቀየሲ ሰብ ለአላባ ብድራ ሰዓይ መራቶን አስመራ 2025 አትሌት ናሆም እርምያስ ምን ጋሽ በርካ ካልኣይ፣ አትሌት ዲንስ ኮሲምባ ምን ኬንያ ህዬ ሳልሳይ ፈግረው። ዕዉታም መራቶን አስመራ 2025 ኦሮካ እብ ደረጀቱ 12,000 ዶላር ጀዋይዝ ነሰአው። መጦር መራቶን አስመራ ዲባ ገብአት ናይ 10,000 ምትር ብድራ ሰዓይ አዋልድ አወላይት ኦሎምፒከይት አትሌት ዶልሽ ተስፋ ምን ናዲ ደንደን ውዛረት ድፋዕ ካልአይት፣ ኦሎምፒከይት አትሌት ራሄል ዳንኤል ምን አቅሊም ምግብ ሳልሰይት ህዬ አትሌት ዲያና ሺሻይ ምን አቅሊም ምግብ እንዴ ገብአያ ዝያድ 32,000 ናቅፋ ጀዋይዝ ተሀየበያ። እት ክልኤ ደረጀት ለትካፈለት ብድራ ፓራ ኦሎምፒክ ዲብ አወላይት ደረጀት ተስፋ ህይወት ተክሌ፣ ስብሐቱ ከሰቴ ወድራር ዑቅባ ማርያም፣ ዲባ ካልአይት ደረጀት እብራሂም መሐመድ፣ ቴድሮስ አረጋይ ወጴጥሮስ ሳሙኤል ምን አወላይ አስክ ሳልሳይ እንዴ ፈግረው፣ እብ ዓመት 13,000 ናቅፋ ጀዋይዝ ተሀየበው። እት ደንጎባ መራቶን አስመራ 2025 እግል ትሰርገል ለከድመያ ጀሃት ሸሃዳት ነስአያ። ወጠንየይት መአሰሰት ተእሚናት ኤሪትርያ እታ ሐልፈት ሰነት 2024 92.4 ሚልዮን ናቅፋ መክሰብ ከም ረክበት፣ ዮም 7 ጁን ዲብ አስመራ ፍንድቅ አስመራ ፕላስ ለገብአ 21 ርቱብ እጅትማዕ ሰብ ብርክ ተሐበራ። ናይ ዶሉ መመቅረሓይ ሽቁል አሰይድ ጳውሎስ ተክለአብ እትላ አስመዐያ ከሊመት፣ እት ሰነት 2024 ምን ዝቤ ዓም ክደማት ተእሚን 324 ሚልዮን ናቅፋ እተይ ለትረከብ ዲብ ሀላ፣ ምን ለትረከባ 92.4 ሚልዮን ናቅፋ መክሰብ 84.2 ሚልዮን እግል ሰብ ብርክ እግል ልትካፈል እብ ለጅነት ሙደራእ ይማም ከም ተሀየባ ሸርሐ። አሚን ዓም ለጅነት ሙደራእ አሰይድ ገብረ ብርሃን ምሕረተአብ በጀህቱ፣ ሐዞት ሀለዮት ወጠንየይት መአሰሰት ተእሚናት ብቅዕት ወእጅትማዕ ሰብ ብርክ እንዴ ዘክረ፣ እት ሰነት 2024 ዓም እተይ መአሰሰት ዐቦት ምንመ አርአ፣ ብቆት ምን ናይ ሰነት 2023 ለተዐቤ ከሳር ሰበት አጅሬት፣ ዲብ ናይ ቴክኒክ ፍገሪት ተእሲር ክም ዐለ እግሉ አፍሀመ። እብ መጃሜዕ ለገብእ ተእሚን አርወሐት ዲብ እተይ መአሰሳት፣ ከምሰልሁመ ፈሀም ሙጅተማዕ ዲብ ዐቦት ተእሚን ዶር ሰኒ ሰበት ቡ፣ እግል ልትከደም ዲቡ ክምቱ ለወድሐ አሰይድ ገብረብርሃን፣ እትሊ መጃል እሊ እብላ ገብአት ወራት ተእሚን ተእሚን አርወሐት ምን ዓም እተይ መአሰሰት 10 ምእተይት ባጼሕ ክም ሀለ ሐበራ። ሰብ ብርክ ዲብላ ትቀደመ ተቅሪር ሐቆለ ሀድገው ወራታት ሰኒ ናይለ መአሰሰት እግል ልትሐፈዝ፣ ከምሰልሁመ ለኢለአተግኔዕ ዲብ እዳረት እግል ልስኔ ለአቡ፣ ዲበ መጽእ ወክድ እብ ሕስር እግል ልትከደም እቱ ትፋነው። ምሽተርከት ዲብ ደንጎባ ዲብላ መጽእ ሰኖታት ለአትከድም ለጅነት ሐቆለ ሐረው፣ 22 ርቱብ እጅትማዕ ሰብ ብርክ ለገብእ ዲበ አምዕል ወአካን ቀረረው። ሙጅተማዕ ዲብ ገበይ ጽብጠት ወሕፍዘት ግማመት ፕላስቲክ ለቡታ ፈዛዐት እግል ትትወቀል እብ ደረጀት አቅሊም ዐንሰበ እት ዮም 5 ጁን ዲብ ከረን እትላ ገብአ እጅትማዕ ትሸርሐ። ተፋሲል እሊ ከበር ምን ዓሸ ዑስማን ታብዑ። ወኪል ቅስም ሐርስ ወእርድ አቅሊም ዐንሰበ አሰይድ ገብረመስቀል ተወልደ እተ አስመዐ ከሊማት፣ እብ ክስሐ ፕላስቲክ ላትመጽእ መደረት ድዋር፣ ሕያያም፣ ዓፍየት ወእቅትሳድ እግል ትትሸነክ ላትትነሰእ ምስዳር እግል ትትዐወት፣ ፈዛዐት ምጅተማዕ እግል ትትወቀል ለገብእ ጅህድ ሕበር እግል ልትወቀል ወልትከደም እቱ ተሐሰበ። እት መአንበት 20 ክፈል ዘበን ፕላስቲክ ፍጥር ፍንቱይ እንደ ገብአ ዲብ ዐዳገ እዲነ ክምሰል ከራ፣ እበ ዐለ እግሉ ጠለብ ህዬ፣ በዲል ናይ አላት ብዕድ እግል ልግበእ ወቅት ክምሰል ኢነስአ ምኑ ለሐበረ አሰይድ ገብረመስቀል፣ እግል ትትነፈዕ እቡ ወተአክቡ ቀሊል፣ ውጡይ ወከፊፍ ሰበት ቱ፣ መትነፈዖቱ ሰኒ ክምሰል ዜዳ ወድሐ። አላት ሕክምና፣ ከህረበት፣ ክምሰልሁመ ምን ፕላስቲክ ለልሸቄ ነብረ ወሲቶ ለእንወዴ ዲቡ ገሌ ምንለ ብቆት ለሰብብ ክምሰልቱ ለሐበረ መስኡል ፈሬዕ ድዋር መሀንድስ ተስፈማርያም ገብረሂወት እብ ጀህቱ፣ ግድፍ ፕላስቲክ እምበል እሊ ዐነት ድርስ ሐድ ጥልት ደቢ፣ ድዋር ለአከሴሕ፣ ትርበት ለአሻሌሕ፣ እብ ዐቢሁ ህዬ ዲብ አዳም፣ ንዋይ፣ በሐር ወእርድ ደማር ዓፍየት ክምሰል ለአጀረ አፍሀማ። እዳረት ግድፍ ወገበይ ሕፍዘቱ እግል ሐቴ ጀህት ሌጠ ለተርፍ ጋሪት ክምሰል ኢኮን እንደ አፍሀመ ህዬ፣ መስኡልየት ወዶር ኩለን መአሰሳት ወምጅተማዕ ክምሰልተ አፍሀማ። መሻርከት እብ ጀህቶም እብ ቃኑን ላትማንዐ ፕላስቲክ ዲብ ዐዳገ ልትዘበ ሰበት ሀለ ምስዳር ትርድት እግል ትትነሳእ፣ ክስሐ ዔማት ማይ እግል ልትከረዕ፣ ለኪፍ ግድፍ ዲብ መሓዝ እግል ልትመናዕ፣ አትናያት ዲብ ሕፍዘት ድዋር ለአሰዴ አግርበት፣ ግድፍ ፕላስቲክ እግል ልስረት ለፈግረ ቀዋኒን እብ ፍዕል እግል ልትከደም እቡ፣ ክምሰልሁመ በረ ምን ቃኑን ዲብ ደውለት ለለአቴ ፕላስቲክ ወእንታጁ መራቀበት ትርድት እግል ትግበእ ዲብላ ልብል ረአይ ወፊናታት ቀደመው። ዓሻ ዑስማን፣ ስካን እዳራት ደዋይሕ ዐዲ ሸረታይ ወዐዲ ብርኩት ምዴርየት ዐዲ ኳላ እተ ከምሰልሁመ ስካን እዳራት ደዋይሕ ዐዲ ጸዕዳ ምዴርየት ማይ ምኔ እብ ማሎም ወአናሕሮም መሕገዝ መዳርስ እግል ለአቅልሎ እበ ነሰአዋ መባደረት ሰዕ ፈስል ሸቀው። መስኡሊን እዳራት ለደዋይሕ ዲብ ሀበዋ ሐብሬ፣ ለትነስአት መባደረት እት ዐመልየት ደሪስ ወአድረሶት እዴ ወዴ ለጸንሐ መሕገዝ አፍሱል አርትዖት ዲብ ገብእ፣ ሸዐብ ዲብ ብናሁ ለአርአዩ መትሰባል ሐመደው። መስኡል ተዕሊም ምዴርየት ዐዲ ኳላ መምህር ተስፋይ ስብሐቱ እብ ጀህቱ፣ ፈድል ለትነስአት ምስዳር ደረሳ ናይ ምግበይት ደረጀት ድራሰቶም እግል ለአተላሉ ምነ ገዩሳ ለዐለው ገበይ ረያም እንዴ አባረው፣ ምን ቅሩብ እግል ልድረሶ በክት ከም ረክበው እንዴ ሐበራ፣ መሻርከት አዋልድ እብ 74 ምእተይት ክም ዐቤት ሐበራ። ወኪል ሙዲር ምዴርየት ዐዲ ኳላ አሰይድ ተስፋይ አብርሃ እብ ጀህቱ፣ ድዋራት ብዕድማ ክእነ ለትመስል ምስዳር እግል ልንሳእ ወመሕገዙ እግል ለአርሄ ትፋና። እሊ ክእነ ዲብ እንቱ፣ ዲብ ማይ ድማ ምዴርየት ዐረዛ ዲብ ብናእ መክተብ ጀማርክ ፍሩራም እግላ ሀለው አንፋር ቅዋት ድፋዕ ናይ ሕራብ በራምጅ ትነዘማ። ምተቅብለትና ሐቆለ ሐጫር ምተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐባ ብኩም እብ ድግማን። ብሪጣንያ ወህንድ ድድ እርሃብ ሕበር እግል ልሽቀያ ዲባ ለአቀድር መጃላት ሀድገያ። እሊ ለትሸርሐ ዲብ ህንድ ዝያረት ለወዳ ወዚር ካርጅየት ብሪጣንያ ዴቪድ ላሚ፣ ዲብ መዲነት ኒው ደልሂ ምስል ረኢስ ውዘራእ ህንድ ናሬንድራ ሞዲ ዲባ ወደዩ ህድግቶ። ወዚር ካርጅየት ብርጣንያ ለዲብ ዮም 22 አፕሪል ዲብ አቅሊም ካሽሚር ለአጀራ አርወሐት 28 ነፈር ለአፍና ህጁም እርሃብ እንዴ ሰቃ፣ ህንድ ድድ እርሃብ እታ ለትወድዩ ግድላ ሰዳይት ዐዱ ክም ኢትትፈንተያ ሸርሐ። ህቶም ዲብ ትጃረት፣ ክስአት ረአስ ማል፣ አምን፣ ቴክኖሎጂ፣ ፍጥር ወጣቀት ዲብላ ብእቱ መጃላት ለወድዋ መዓወነት እግል ትደቀብ መዳለዮም አከደው። እሊ ክእነ ዲብ እንቱ፣ ረኢስ ውዘራእ ሞዲ ወወዚር ላሚ ዲብ ናይ መንጠቀት ወእዲና ቀደይ ክም ሀድገው ተሐበራ። ወዚር ካርጅየት ብሪጣንያ ዴቪድ ላሚ፣ ዲበ ሐልፈ ወሬሕ እት ፓኪስታን ክእና ለትመስል ዝያረት ክም ወዳ ልትፈቀድ። ሩዋንዳ ምን መነዘመት እቅትሳድ ወእጅትማዕየት ድወል ምግባይ አፍሪቅያ በህለት ኤኮዋስ ክም ትፈግር አትአመረት። ሕኩመት ሩዋንዳ እሊ ለሸርሐት ሐቆላ ማሌ 7 ጁን ዲብ ኢኳቶርያል ጊኒ ለገብአ 26ይ ወዕላ ዲሞቅራጥየት ጀምሁርየት ኮንጎ ወብሩንዲ እበ ቀደመያሃ መቃወመት ዐዳ ረአሰት ናይላ 11 ደውለት ለትከምክም መነዘመት እግል ኢትጽበጥ ሐቆላ ትመንዐት ቱ። ወዚር ካርጅየት ሩዋንዳ ለምስዳር ሐቅ ዐዱ ለአትከይድ ከምታ እንዴ ሐበራ ሰቀያ። ለወዚር ኮንጎ ወገሌ ሰብ ሽርከት ለመነዘመት ክም መሻቀይ ልትናፈዕ እባ ክም ሀለያ እንዴ አተዐገባ፣ ዐዱ ምስላ መብደአ ለኢልሐሽማ ጀሃት እግል ትግባእ ምራድ ክም አለባ ሐበራ። ሩዋንዳ ለዲብ አህዳፍ ዐዳ ህጁማት ወዴ ለሀላ M23 ለልትበህል ሐሽም ከም ትሰዴ ሕኩመት ዲሞቅራጥየት ጀምሁርየት ኮንጎ ትሸኬ። ምናታ ሩዋንዳ እለ ሸክወት እላ ትነክራ ጸንሐት። እት 1980ታት ለተአሰሰት ናይ መንጠቀት መነዘመት እቅትሳድ ወእጅትማዕየት ድወል ምግባይ አፍሪቅያ፣ ኮንጎ፣ ብሩንዲ፣ ካሜሮን፣ ጀምሁርየት ምግባይ አፍሪቅያ፣ ኮንጎ፣ ጋምቢያ፣ ኢኳቶርያል ጊኒ፣ ዲሞቅራጥየት ጀምሁርየት ኮንጎ፣ ጫድ፣ ሳኦ ቶሚ ወፕሪንቺፔ ለትከምክም ተ። እት ቅብለት ህንድ ቅያስ ሐፋነት ትሩድ ሱዱፍ ክም ሀላ ተቃሪር ሜትሮሎጂ ለዐድ ሐበራ። እብ አሳስላ ተቃሪር ዲብ ዐድ ቅያስ ሐፋነት ሐድ 43 ዲግሪ ሰንቲግሬድ ባጽሕ ሀላ። ለሓለት ጀው እኪት ዲብ ሸዐብ መሻክል እጅትማዒ ካልቀት ክም ህሌት ልትሐበር። ለሐፋነት ዲባ መጽአ አርበዕ ምዕል እት 44 ዲግሪ ሰንቲግሬድ እግል ትትወቀል ከም ትቀድር ሰብ መቅድረት ሜትሮሎጂ ህንድ ሕዙራም ህለው። ህንድ እብ መሻክል መትባዳል ሓለት ጀው ደረር ለክቡድ ምና ጀሬ እተን ድወል ኤስያ ከምታ ልትሀደግ። ምተቅብለትና አክባር ቀደም ነአትምም፣ አርእስ አክባር እግል እድገም እግልኩም። ዮም ለገብአ ማራቶን አስመራ እብ ዐውቴ አትሌት ደበሳይ ደሳሌ ተማ። ወጠንየይት መአሰሰት ተእሚናት ኤረትርያ እት ሰነት 2024 ዝያድ 92 ሚልዮን ናቅፋ ከም ከስበት ሸርሐ። እት አቅሊም ዐንሰባ ፈዛዐት ሙጅተማዕ ዲብ ጽብጠት ግማመት ፕላስቲክ እግል ወቀሎት እግል ልትሸቄ ክምቱ ትሸርሐ። ብሪጣንያ ወህንድ ድድ እርሃብ ሕበር እግል ልሽቀያ ሀድገያ። ሩዋንዳ ምን መነዘመት እቅትሳድ ወእጅትማዕየት ድወል ምግባይ አፍሪቃ ኤኮዋስ ከም ትፈግር አትአመረት። እት ቅብለት ህንድ ቅያስ ሐፋነት ትሩድ ሱዱፍ ክም ሀላ ተሐበራ። ሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።